你够好你的气安淡ရှင်ဤသာသနာတော်နှစ်2553ခုနှစ်ကဆုံလဇန်9ရက်2010ခုနှစ်လေးလပိုင်း19ရက်နေ့ညကျေးဇူးတော်ရှင်ဧကမဟာပန္ဒိတမိုးကုတ်ဆရာတော်ဘုရားကြီးဤတရားဌာနမွန်ပြည်နယ်ကြိုက်ထုံမြို့မြို့နယ်သာသနာဗိမာန်တော်ကြီးအတွင်ရှိဓမ္မပူဇနီယနေရာဌာန၌ကြိုက်ထုံမြို့နယ်ဂောစကံတွင်တရင်သုံးနေထိုင်တော်မူကြကုန်သောဖရာမှုရှိသောသံဃာတော်အရှင်သူမြတ်အပေါင်းတို့အားဥထိပ်ပန်းစင်လျက်တရားပွဲတော်ဖြစ်မြောက်၏အကျိုးတော်ဆောင်ညာနစေတမန်အဖွဲ့နှင့်ကြိုက်ထုံမြို့နယ်သူနယ်သားအပေါင်းတို့မှစုပေါင်းဆင်ရင်ကျင်းပပြုလုပ်အပ်သောတတိယအကြိမ်ယရဏဂုံရီပူဇော်ပွဲဓမ္မပူဇနိယအခါကာလဒုတိယညတရားတော်နာကြွရောက်တော်မူလာကြကုန်သောယောဂီသူတော်ရှင်များအလုံးစိတ်ဤချမ်းသာခြင်းကိုယ်ဤချမ်းမာခြင်းပြည့်စုံစွာနှင့်ဥစဉ်တို့ဟောပြောပြသမဲ့သစ္စာတရားများကိုနားလဲနားနိုင်ကြပါစေနားတဲ့အတိုင်းလဲသိကြပါစေသိတဲ့အတိုင်းလဲဒီဘဝဒီခန္ဓာမစွန့်ကြခင်ကိုယ်ဒုက္ခကိုလက်စသိမ့်အောင်ကြင်ကြံကြိုးကုပ်ပွားများအားထုတ်နိုင်ကြပါစေလို့ရှင်းဥစွာမေတ္တာပို့သပေးလိုက်ပါတယ်နော်အလုံးသောသူတော်ကောင်းအပေါင်းတို့လည်းသံတရာကရှည်လာခဲ့ကြဒါနဲ့အမြဥစဉ်တို့သူတော်ကောင်းတို့မှမတော်ခဲ့ကြဘူးတဲ့မိဘဆွေမျိုးညာတကာဆိုတာမရှိတာမို့လို့အထူးသတိပေးတိုက်တွန်းလိုတာကအမြင့်မြတ်ဆုံးသောသာသနာတော်ကြီးနဲ့ကြုံတွေ့ kait မှာအမြင့်မြတ်ဆုံးသောဘဝတည်ဆောက်နိုင်အောင်ကြိုးစားကြပါလို့အားလုံးလေးစားစွာနဲ့တိုက်တွန်းပါတယ်နော်မြင့်မြတ်တဲ့ဘဝဘယ်လိုဘဝတွေကိုမြင့်မြတ်တဲ့ဘဝလို့ဆိုမလဲဒီလိုမေးရင်ဖြေဘူးဖြေအောင်မေးတဲ့မေးခွန်းရှိသူတော်ကောင်းတို့ဘဝတွေကိုယုံညံ့တဲ့ဘဝဖြစ်စေခြင်းသလားမြင့်မြတ်တဲ့ဘဝဖြစ်စေခြင်းသလားဒီလိုမေးတော့ဖြေတယ်ဒါစဉ်းစားဖို့ကောင်းဘယ်လိုဘဝတွေကိုမြင့်မြတ်တဲ့ဘဝခေါ်သလဲလို့ဆိုတော့မဖြေတတ်ဘူးဒါပေမဲ့မြင့်မြတ်တဲ့ဘဝဖြစ်ခြင်းနဲ့ဆိုတော့ဘာမှညံမှမသိပဲဖြစ်ခြင်းနေတာဗောဒီလိုအိဗယ်မရောက်ဘူးလားအေးတို့ဗမာလူမျိုးတွေရောင်ဝါလှုပ်လာတာအတော်ကြာပြီနော်မြင့်မြတ်တဲ့ဘဝယုံညံ့တဲ့ဘဝအမေဘယ်ဘဝကောင်းတယ်ဆိုတော့မြင့်မြတ်တဲ့ဘဝကောင်းတယ်အဲသိထားတယ်ဘာလို့ကောင်းတာလဲဘယ်လိုအကြောင်းကြောင့်ကောင်းတယ်လို့ပြောတာလဲယုံညံ့တယ်ဆိုတာဘယ်လိုလူမျိုးကယုံညံ့တာလဲဘယ်လိုဘဝမျိုးကယုံညံ့တာလဲ
Era mati deven ne miemia cemare lu bio ni dadi mangkan do sanda pinai dana. Tiga senda no? Migo ni de mi de ni ya udinga. Turagau lu apa ma si joka yau aw ni sen lulu mi dala. Lulu lem hubau. Deka turagau lu de udinga si de tate. Chore sobi chua wa lulu mong ma lulu mira la. Lule mahu bahu. Na le biba, no? Ero, chua lu wa lulu le mahu bu. Neko chen lu le mahu bu. Mire suraga, tizene migongo mire. Bapche lu mire le lu mire. Tizi chen lu mire. Sine no? Ero kula udia meme ni re niya ma kati kata meira la dale biwa oma mego sura apie ma chwa ma chin lan song yao ao twa ma eri mego ha tanbo shi ero ku kumya ro mien mya de bwa phit chin da la yau nei ne bwa phit chin da la so ro mien mya de bwa phit chin belu bwa myo ga mien mya da le me ro ma phit nai mu so yin di lu re mien mya chin ne so ra ti lo la Yang tung ni dah lah. Tapi yang di luar ni ada bawa u, yam lah. Maya naimu. Siapa? Nengan jida sura belum yule. Mujida sura belum yule. Citizen. Pujar ali. No. Mujida sura belu amu aje amu ya. Mujida sura sine kane semacaja. Diri tanda kangan nyanya tuada lada neda tanda sara tauda. Sikan Shida, Myojita. Shida no? Myojita sura, Nene Yayaka, Chwayao Lare, Edere Boma, Ewa Pyunga Chere, Kunyi Sauma Mu Shire, Atetan Chare Lu Sura, Amyago Kunyi Naima Atetan Chare. Shida. Pido, Sine Kane Niyama, Lantwaye Amayma Pietafu Myojita. Toda Ado, To Sura, Chaitulu Phep, Phele Pietwa, Tiada lebih tua, belas sih lebih tua. Toda, eh? Mujizah lambu amai mabih aku, eh? Sebaik langa tua le, sange langa tua le, sange bawa koran le, auto sambi dah, jodoh bi dah, era mujizah. Toda sange kau teh bi jod, motor bi ke mema kau sambi, era toda. Siapa? Jodoh ada ikut bau ni. Jawab mabi ya le, tenangkan lo, beli jari, beli jari bersih diri. Todaga, toda singa aku mesti tahu. Cijo biro, I am a golden land, mali, suenangkan ga, suwe bermari. Nama garo suwe, luar garo, kuat diri bersih. Jina nama jina nama. Siapa? Tahu apa dia? Sentang era. Kudian apa yang kita ya sentang dua pihanci dia. Mujur apa yang kita homaro di si apa pihm? Kuba ciri, mimya cendera, mimya cemara paya, mimya desura bah koraru. Betul, ayam mimya dahia balu maru. Siapa? Yongyan ne bawa sura. Kau bawa yati muda. Yongyan do atau mewan yang si dago. Yongyan ne bawa. Mana ya biok ebi. Kosare, downsare, lusare, lainsare. Ada mimi ada bawa lah. Yongyan ne bawa lah. Tuah tu tamaraji pun ni bisi. Tu nengan do tamara masih do biok ya. No? Tamaraji pun biro. Downsare ni, kosare ni, lainsare ni, lusare ni tu. Eri lu mian mian elu la, yong mian elu. Siapa? Tapi apa bawa la? Eri mian mian de bawa pihcing ye. Mian mian doa kujen de ya? Siapa? Dahu lu mian de mian ye sendang u bane dah. Kujen de ya? Di dah bi, di naingan, di lu mian, di dah dana. Asen si mesi sura. Dahu lu bawa ye kani la, kana ni la reka. Aku lu re mian isi de. Kamera tu tadi culu kau ne kala. Nama ye de ya wari si de no. Tetapi dua jalan sama. Orang baca wni ada yang awal lari. Tiap buah home kanan ada yang udah nih. Sekarang tu koma mbiro. Yee, dia thaisau.
พระยาโอลีซาดอสิเตียโอลีซาดอสิตังกาโอลีซาดอสิพระยาศีเนี่ยชื่อหมอกกูโจยอกนี่บาล่ะอ้าวนี่ยกบัวรอนี่ถ่าล่ะละงาถ่าล่ะหมูบ่ซันไปถ่าล่ะเปิ้ลบ่รู้ถ่าละงาถ่าล่ะหมูซะบ่ารู้อุฏฐิตเสรีบาเลยได้บ่ดูอำนาจเนี่ยถ่าล่ะ เอ้ยพญาศิมาดาขะมยารูกูโจ๋ဝင်ลาดุโลตึ๊ดๆๆๆเนี่ยพญาก็แห่ตางาเถมะตาฤตั้วเก้เราลุบไล่พี่ศีล่ะเสดวงเจ้าเนี่ยโหยะหันนี่ဝင်ลาเลยเอ้อตางาเถตาฤลุเว้เจ้าเนี่ยเดียวนุ๊กเส้นเนี่ยจะหาไม่เป็นตรงก็ยกเลยไม่จาบีล่ะဒီมายกน่ะဒီมาวาสุซะล่ะเบมาวาสุเลยจำมาอีก้าวล่ะชูเนี่ยพญาคันน่ะกูฤเลยเฮ้ก้าวเจ้าเนี่ยဝင်ลาบิดูฤเลยบาฤเลยเบ้ตางาเถฤเลยงาล่ะยောက်นี่ล่ะพญาไม่โหบ
တော့တရားဟောပြောသိလားတော့သင်္ကန်းဝတ်ပေးဘုရားထံဖူးဖို့ခေါ်လားကြလို့ပေါ့ယဟန်သိကလေးတွေဘုရားမသိမိုင်မားတဲ့ပုဂ္ဂိုလ်တွေပါအေးစူရကွာငါဘုရားကြောင်းတော်ထဲမှာတန်ငါသေးသားလက်မခံဘူးလို့ပြောလိုက်သွားအနေထုတ်လိုက်ရှင်းတယ်နော်အဲ့ဒါလို့သာဆိုရင်ကိုခင်ဗျားတို့ဒီထဲမှာတရားမှမနေတိုင်း ဒါတဆင်နော်ကဲတခြားဘာသာကြားတွေကြည့်သူတို့ဘာလို့ကြမလို့လဲဘာပွဲရှိတာလဲလို့မေးလိုက်ဟင်အဲ့ဒါလို့အမေးခံရတာဒီဂုံယူစရာအဆင့်တန်းမြင့်နေတာလားသိခါကြတယ်ဘယ်လိုသိခါကြတယ်သိချပြောမယ်နော် နဲ့နဲ့စိတ်ကလေးတော့နုနုညံ့ညံ့ထားအခုမင်္ဂလာပေါ်ဒေါသလည်းမဖြစ်ကြနဲ့အောင်နော်ကာသိကသာပြောတာမဟုတ်ဘူးဘယ်လိုသိကကြလဲဆိုတော့တကယ်တော့တရားပွဲဆိုတာတရားနာကြမလို့အလုံးစိတ်ငြိမ်စွာစောင့်နေကြရင်ဟိုလူတွေကမေးစရာမလိုဘူးအော်သူတို့တရားပွဲရှိတယ်ဟင်ကြောက်တဲ့ပေါက်ရှောက်ပြောနေကြတော့ပွဲလန်းသဘင်ကြီးကျင်းပါသလိုဖြစ်နေတယ်အငြိမ့်ရှိတာလားဇက်ရှိတာလား တကယ်တော့တရားပွဲဆိုရင်တရားပွဲဆိုတဲ့ trademark marking အမှတ်သားရှိနေရမှာဘာလို့မလို့လာကြတာလဲတရားနာမလို့လာတာဆိုတရားဖရာတရားတန်ခါကိုအာယုံပြုပြီးငါတို့ဖရာကြောင်းတော်တဲ့ရောက်လာပြီဖရာရှေ့မောက်ကိုရောက်နေတယ်စကားတခွန်းမှမပြောပဲစောင့်နေပဲလူပိယိသကြီးတော့အများကြီးဘေးကနေဖြတ်သွားရှိလိုက်တယ်ဘာသားမှမကြားရဘူးဆိုတော့ဟိုဘာလူကကွာဒီနာကပ်ဖို့ကိုလန့်သွားတယ်ဟာအများကြီးဘာလို့နေကြလဲ တရားနာမလို့စောင့်နေတာမေးစရာမလိုဒါပါလို့မလို့လို့အမေးခံရင်ရှက်စရာကောင်းရှင်းလားဗုဒ္ဓဘာသာတွေကိုယ်အဆင့်တန်းကိုကိုယ်မြင့်တင်နိုင်ကြပါစေလို့ဦးဇင်ဆန္ဒပြုပါတယ်နော်ဒါမို့အလူတန်းနဲ့ပတ်သက်တာတွေဖျားရှင်ဖျားပူဇော်ပွဲနဲ့ပတ်သက်တာတွေတက်မှတ်အောင်ဦးဇင်တို့အများကြီးကြိုးစားပြီးတော့ဆောင်ရွက်ပေးနေပါတယ် အလူလုပ်တဲ့ကိုသားကလေးရှင်ပြုမယ်မိဘနှစ်ပါးလုံးကဥပုသ်ဆောင်သားကလေးပိတ်ဖြူလေးပတ်ပြီးဖိုးသူတော်လေးဝတ်ချောင်းဖို့တကလာဝတ္တနေစဒုက္ခအနတ္တဟင်သင်္ကန်းတောင်းလေးကျက်ဟင်ဆေဘာသီလာလေးကျက်ဘုရားကြောင်းမှာဘုန်းကြီးကြောင်းမှာတပတ်သင်္ကန်းတောင်းလေးလည်းရရောပိတ်ဖြူလေးနဲ့မိဘတွေက900ခန္ဓာလီဥပုသ်ဆောင် သင်္ကန်းကိုယ်တိုင်တောင်းပြီးသင်္ကန်းဝတ်အဲ့ဒါလိုအလူမျိုးလေးတွေများမြင်ရရင်အတော်ကောင်းပါပဲ။ဟင်အာကုသို့အလုပ်ဖြစ်စေမဲ့ဆိုင်းဘိသိက်ဘာညာရှုပ်ရှက်ခတ်တာတကူမှမပါဘူး။တားလေးရှင်ပြုရာဟုလာရှင်ပြုတာဘာဆိုင်းမှမပါပါဘူး။ဒိုးပါလည်းမပါပါဘူး။ဟင်ဘိသိက်ဆရာရောလူသေးလား။ရှင်းတယ်နော်။အာကုသို့ကင်းစင်တဲ့အလူ အမတန်မြတ်လို့စရာမကောင်းဘူးလားအေးစိတ်ငြိမ်စွာဆိုင်းငံ့နေတဲ့တရားနာပိဋကစီကံတကြနဲ့တိတ်ဆိတ်စွာပြန်လဲထွက်ခွာသွားတဲ့တရားနာပိဋကဟင်ပိဋကကိုကြည့်တာနဲ့အများကလေးစားပိဋကကြီးညိုပိဋကစော်ကားမဲ့လူမစော်ကားရဲတော့ရှင်းလားကိုဘာသာကိုမှတန်ဖို့မထားရဲ့
ตัวบ้าตามุทามละกูบาตากูมามัมยานโนยเชนละเอริเลจินีดูพิวทองจาบุเต็มเต็มจีนั่นเนาะอาลงวายบีดอจูซาบีบาเพราะว่าน่าวน่าวก้องเทก้องบุเอ๊ะจะเส้นเนี่ยจะเส้นมีนเทตัวบุจูซาจาบุลูอามลูอาจีนั่นเนาะเออเปลี่ยนละซีดนะบ่เปลี่ยนมาแต่เซดลูเชื่อใจคุณอาใจสูเชื่อใจเปลี่ยนอีกว่าง่ายเลยดอกข้างแค่เด็กกว่าเปลี่ยนอะไรเด็กสักการีลูเฮยี่มาวีเชื่อเราอุดมเองละสุราตาดนาระบมาเอ็มดันลีซาเมียนูตามูทาร์ลูสุโรสุโรงับบากองพิจารณาเลยเชื่อนะแต่บ่เป่าตัวละเออโคซาอุจินูอารอกรอเกบารีเราเชื่อพี่อาที่ข้ามาโมบุเมื่อสิสุรามโมบุแต่ที่เราหน้าเลยบาร์เนี่ยพี่อาเอริปุกุยกูซาบ่เชื่อพี่อาเย่สุรอเอกว่าเลยเอร่าลูเรลูเรตาตนาโรบมาเมียนชีดิลูวายบีปีนยาตันียามาเนี่ยด้วยเอริตันียาบาลูเปลี่ยนไลสิตนาทาบีกูไรลูไรลูไม่เอาละทีนี้อะไรมาเลยจีซาที่เอาไว้ลูเด็กเอาเนี่ยแลนด์ดอมทองดับผู้ก็แล้วมีจีตาสิทธิ์ละนั่งงานจีตาสิทธิ์ละทั้งนี้ภาษาจีตาสิทธิ์ละเอ๊ะคุณไม่เข้ามาดูพี่อุมาถ้าว่าผมมาสิทธิ์ภาษาที่ยากกว่ามือเรียกกว่ามือเรียกมาเป็นภาษาเก่าตรงเลยเอ๊ะนี่พูดอะไรภาษาบุรีรู้ไหมพี่มาพูดอะไรภาษาริมีราหูยาคริสเตียนตัวไม่เห็นรู้บ้างยังคริสเตียนเก่าตรงพี่มามาดละมาบ่าวดูยงจีซาราหูมุสลิมตัวไม่รู้มอสเนี่ยก้าวโซ่ดีบ้านอะไรก้าวนำชีวุลพี่มามาดละมาว่าอุตุยงจีท่าดาวคุกเมียรู้ก้าวโซ่บ้านรู้บ้านนั้นได้ถูกไหมใช่ละคุกอันเนี่ยทายพี่มูเรนเนี่ยได้ถูกอ่ะไหมมาละเออพี่อาจารย์เจ้าด่าเจ้าเสียงจีเขมียรู้ชงไหมเอ๊ะตัวพี่อาจารย์มันจะมีอากงเต้พูดเลยคริสเตียนพี่อาจารย์ตัวอะไรพี่อาวุธจะจารมอากงด้านสีไทยนี่เด้อพี่อาจารย์เนี่ยมาสกัดสันแต่ตามมันจะเอาเตยอเสียยောက်ล่ะเนี่ยตรุบผู้จีนกฤษพี่ล่ะเนี่ยอเปลี่ยนยောက်มาสกาซะเปียวอั้นยอเชิญล่ะเอ้อล่ะจีจีนอเปลี่ยนเค้าเหมียวตึกขาจาเนี่ยเค้าเหมียวตึกขาจาเลยสรแล้วแต่เบ้ไม่ก้องเนาะครูได้ลบบ่หันไม่ได้หินดีก้องมั้ยล่ะเชิญล่ะตบอป๊อกล่ะเอออารมณ์จูซาจาผู้เต็มเต็มปัญญาชีมะเนี่ยชิงกะบาเล่จิมาหอบพี่เนาะหนองမျိုးစေကောင်းငါတို့သာသမီးမြေမြစ်ကိုหนองမှာမျိုးစေကောင်းပေးခဲ့မယ်အလေးအကျင့်ကောင်းနေပေးခဲ့မယ်တန့်ရှင်းတဲ့တရားတော်တွေပေးခဲ့မယ်ရှင်းလားဓာတ်ရောင်ရောင်နတ်ကြောင်ကြောင်ဘဝကလွတ်အောင်လုပ်ပေးခဲ့မှာကွာယတရားချေလို့လွတ်တော်မလို့လို့ไดไอดาเซนลุลุลุดอมลุลุเชกนันเปดูกะเกเตนชินจีลุลุရှင်းล่ะชอบพูดเลยไอ้เชกนันเปเนี่ยปกกูดิชินเมียรบาลงนี่จ้ะตะนาลุกว่าเด้ลุๆอเมเตโหตัวละตะนาละยัวเรอ่ะไอ้ไม่ชื่อกုံย้อมซาไลฮะอศีพะเตชาบอกติลุละนะละยั้นลุอ่ะล่ะยั้นลุอ่ะบิโซกระโหมากုံมวยกုံมีเนาะရှင်ဘုရားအကြောင်းအတာတကြောင်းမိတကြောင်းတိုးလာတာဟိုကငတ်ကုန်ပြီသူတို့သနာတာမှန်ရင်ကိုယ့်အကူပေါ့အောင်ထိုးပြီးလိုက်ဝေပေးလိုက်ရွာတဲ့ဟုတ်ရှင်းလားသူမင်းကတော့ဟိုအထက်ကမုံဆယ်ကြီးတဲတော့မန်းအထက်မှာရေနစ်သွားတဲ့ရွာတွေနေပါစရာမရှိထိုင်စရာမရှိအကုန်ဒုက္ခရောက်တယ်အဲ့ဒါဘောတက်သွားတိန်တော်စုတသောင်းသွားဝေတယ်ဟိုကခုံပြောကြတယ်ဘုန်းကြီးသတိပဲငါချမ်းသာတယ်လို့တကြီးဖေယားတနိုင်ငံလုံးကဝိုင်းလူလိုက်တယ်ငါပါဇံတရားမပါဘူးသဘောပါသလားလုံးအဲ့ဒီမှာလုံးဆရာတွေအများကြီးရှိတယ်ရှင်းတယ်နော်အဲ့တော့လောင်းကစားအားပေးနေပြီဆိုကြတဲ့ကလားလမ်းမှန်ရောက်သေးသလားဆရာကလမ်းမမှာတော့ဂျင်းနဲ့သလားအချောင်ကြက်ရင်အချောင်သမားပဲအချောင်သမားကလူမိုက်ပဲလူမိုက်ကလူယုတ်မှာပဲရှင်းတယ်နော်က
kain tua tu, mana ya kalau sah, dua jam abis ni lelai me, datang lain nama hari lelai mau bawa u, elo, dua pihal leteh ma, beku ni mana ya, binya ya, ide de ya de, bogo, zulai, itu jauh kau ni lah, mana ya kima, ceri, abad, na, elo tu di, alolo kau lah gaya lah. Jabuwa, bida buwa, kau orang lula rala. Elok longgar dek bahasa tadi ngah berumur udah apa ya, singkulam ya jilat he, ada no? Elok, bayi, mi biaya ji pihne sonega, konya konli, biar itu amak kangen ulah. Kangen bi wui bidi biaya sih jilat he, jaka arima, tiar ina, peguni mau, tiar atuk, ada no? Erian ini mah aku kena go, no? Di barat kau, kena go. Fajar lete, yau do, mana ya biar alit cecelui de, er alit tau mama. Kata bah fajar sih lete biar ame zgane, korma fajar sih lete biar ame zgali, nenek li tuh pihduar. Kena go fajar lete mah, para nadi bi mah be, punaji ya, tami pih, betul tami? Eh, tete biamana nuwa puna, tete ya tami pih de. Tapi biar biro, kau nak kau umpia suah payahku. Tuh net tengah jam sih deh, dengan zari bone ma ya dah ye, sem, tapi ye, sem ye ye, tapi ye, doyau pang biro. Tangga ayam caw sah luge. Kau nak kau umpia leh deh ma, caw dek maji. Barang ma? Wibadi umpia sih leh deh ma, baikuni ma. Kau bino? Kau nak kau umpia leh deh ma, caw ma, sih neno? Biro, kata ba. Cita, kau nak gong biro, kau kudan, kau nak gong kata apa? Oh, kau nak gong bayar bi, nak bayar kata apa? Malah terkata tu. Kima teri lo balu nyanci tu le suro, setai bayar sih ni netui lah. Tua badra, bayar ni semua sura luai dala. Kuk miaro juru orang, tetap orang siapa saudara? Semu, dah bayar tadana ni jono dah bayar ni semu ni lo biawa. Dodo. ตลอดเส้นชาผู้กุ้งไม่ยาวเอ็มนั่นเน่าจ้าเอาจ้าตัวกูอย่าเอ๊ะแค่เราจะรู้แบบนี้เลยเน่าเลจ้าเลยเล็กขนาดเน่าเลจ้าเลยสิ่งเดียวเลยเอาจ้าจ้าอามูจีนี่เลยเอาจ้าจ้าตาดนารอจีนอยู่ดับปงจีนเลยเอาจ้าจ้า ใช่นะเพียงเล็กๆลู่เดียวแต่ถ้าลู่ดูโบดูบ้าเรื่อยเช่นเสียอย่างผมอยากรู้จุดลู่มีอะไรใช่หรอใช่หรอว่าประมาณนี้สุดละใส่ใส่ขาจีดามีมาลู่มีหัวแต่ข้อมันชิบูจับโบมันชิบูลู่เลยมันชิบูดามยามันชิบูเอ๊ะช่างมีเอามาลู่กันซาดเอาเด็ดเดียวลู่เย็นแต่อีลู่แต่มีโอลู่ซาดเอาใช่นะ ข้างกันจีนเนี่ยไหนเนี่ยบ้ามาตัวบ้าด้วยล่ะใช่ไหมบ้ามาอยากดูเองดูคุชีเลยแต่เรื่องเบี้ยวไหมคุบ้ามาอยากได้อยากกงเบี้ยดาวคุใจทุกเสียรพี่อยากอะไรคุบ้ามาเลยไปเลยมองเลยเสียรจีกูงั้นมาทักกันอะไรดูคุชีเลยกว่าตัวเมื่อกี้เมียมโยระเดรเทียบโยสามาเลยเดี๋ยวมาเสียรจีกูถ้ากูมาอีเดียวกว่าเช้าเดรเช้าพี่อันนี้บ้ามาบ้ามาลีสิ่งละ ไปเลยไปเลยเฮ้ยเด็กมาอีบาพี่ลูกพ่ออีบีอดาบีอดามาไปยาเฮ้ยบาพี่ลูกลงดีไม่กงไม่ได้บีอดาบีอดามาไปยาแกบีอดามาไปกว่าเป็นนิบันสุรากว่ายุ่งน่ะอารมณ์เชื่อเบียดตรงมาเลยโชคโชคนิบันมาไปประมาณเดียวกันละก็ยังชินชันชิบรู้มองผู้จะบีร้องไม่ได้ประมาณสิ่งละ ไม่ใช่ว่าอุตระมาเยียเอร่าสุนีบ้างยังอุลุไม่บาปีโลดุกมาเยียโมบุบามาเจ้าลุลุเดี๋ยวเราอยู่อาเยียอินเจนเซซีดะกงยีเดะบามาเตยยาวดะกงกวยอะไรเช่นละบามาเอ็ดลูกกงบุรีตาเรียนบากามบามาบีมากงยูซีอาปงยีชีเด ไอ้ยังอ่ะไปจีสวยท่าเกเรปงยีมหาบันดูลาวอังกฤษสิบวิจิบดูเลยการเนสลีดิงอ่ะ
ชลุใหญ่ชื่อไล่တော့อ่าอตอเจ็ดตะเยชื่อดาโดเมียนมากว่าลูกออไล่တော့ไม่รู้เว้ยแต่ตู้เมงลาบ่ออกบ่าวอังกฤษก็บะมาบ่าลูกเดี๋ยวจอกเลยโหอังกฤษอ่ะถั่วลากระเดะอ่ะกานเนสลินนี่กูมาไล่เด้เด้บะมาบีด้วยจုံชื่อเดลูกอ่ะเฮ้เมสลินนี่กูตั้วมาเมสิบเปญญีซาจุชุบมรุตั้วดาแต่ว่าบะมาริกูไม่ยุ่งเนี่ยเนาะ ဗမာမြန်အမတန်ကြောက်เสียကောင်းတော့ကွာလို့ရာဇဝင်နဲ့လာတာရှင်းလားခုလည်းဗမာရောက်တဲ့အရက်ပြက်ပါတယ်အာမခံနဲ့ကိုပြက်ပါတယ်ရှင်းလားအဲ့ဒါတို့လူမျိုးတွေဂုံယူเสียဟမ်ဂုံယူเสียရှိသလား ဗမာလို့ပြောရင်နောက်ကတွဲရဲ့ပါလာတဲ့ဘာသာကဗုဒ္ဓဘာသာဗမာလူမျိုးသိခါကြရင်ဒီတော့ကိုမျိုးကိုမစောက်ချောက်တာနဲ့ကိုသာသနာပါဖြည့်စည်းပြီးသားဒါပြောနေတာရှင်းသလားလူယုံပါတယ်မဖြစ်စေနဲ့နော်လူမိုက်ဆိုတာလောကမှာကြောက်စရာမကောင်းဘူးတကယ်ကြောက်စရာကောင်းတာလူယုံပါ ไม่ตาโดมบ่เปียวยุ่งมาเห็นเนาะต้มไม่ย่าတော့ရှင်းล่ะตบอ้อปอกล่ะだเป็นอาลุเปลี่ยนหมดเสร็จหมดติไม่ติเก๋ๆๆขี้มาถะตัวเนาะอะแล้วขี้มาสิก้อหน้ากุ่นเล่มมาจ้องอะมาพี่รอกัสสะบะพะยาศิงจีเนี่ยถัดจုံจုံเนี่ยเฉยมาตัวกิกิเมญญีเนี่ยตะมีตะมณีเนี่ยอจีซงตะมีหอบพี่เนาะ ตุ่นน่ะแม่บาเลยตมณีหอบพี่เนาะตมณีเมนตมีจีนอกมาตุ่นญีมาฤทธิ์แต่ตมนะกุฏฐะไบขุณีไบขุฑายกะจัมมาสุฑมะตังฆฑายกะสุดะอาลุญีอมะคนเดียวนามเมติกะเลยตะแกสเปเชียลนี่เว้ยရှင်းเนาะบาเลยโลดะสุดะกิกิเมญญีกะกัตตะบะพะยาศิโกรอมะจีเยอลุจ้วยดกาเม อ๋อเมนสุราพญาเตยตังกาเยบาเลยอลุจ้วยพี่เองก้าวน่ะบ่ရှင်းล่ะเมนก้าวเมนญัตเตยอ่ะไอ้หลุพญาดายกะเตยดายกะตังกะดายกะพญาอีอลุจ้วยเตยอีอลุจ้วยตังกาอีอลุจ้วยเอ้อเมนก้าวရှင်းเนาะเอ้อกิกิเมญญีเยตะมี้ดิ พญาရှင်ရဲ့အလုတ်ကျွေးမင်းကြီးရဲ့သမီးတွေခုနှစ်ဖို့တမဏီတမဏဂုတ်တာဘိက္ခုနီဘိက္ခုဒါယကဓမ္မသုဓမ္မတန်ဃဒါယကရှင်းသလားရှင်းပါဘူးခုနှစ်ယောက်လဲခုနှစ်ယောက်အဲ့ဒီခုနှစ်ယောက်ကလဲပေါ့ပေါ့မဟုတ်ဘူးတမဏီဆိုတာခေမာအလောင်းနော်တမဏီပြီးတော့တမဏဂုတ်တာကဥပ္ပလဝံအလောင်းရှင်းသလား เออนอกเดียวก็กีตาโกรมีเดียวก็กงตละเกติเดียวก็บราสาอีရှင်းเนาะเออเดียวก็วิสาขาเดียวก็ธรรมเดินนาจิซาตะแกกฤติจิเวจุโกรมพระญาติเล่แท้มาจွတ်ตั้นဝင်จ่มาตะแกธรรมเดินนาဆိုတာธรรมกฏิกะอายามาเอตะเดบราสาอีဆိုတာวินีซองเอตะเดลาอุมาตอกจ่ายดีๆอปารณี ရှင်းတယ်နော်အဲထူးကြတဲ့အမျိုးသမီး9ယောက်ဝိသာခါဆိုတာအเจ้าအမကြီးပုပ္ပါယုံအเจ้าအမကြီးရှင်းသလားဘယ်နှစ်နဲ့သောတာပန်တည်9နှစ်သမီးနဲ့သောတာပန်တည်တယ်ဂုံတလာကေသီတို့အကုန်ကျွတ်တန်းဝင်သွားတာရှင်းတယ်နော်အဲ့တော့အဲ့ဒီညီအမ9ယောက်တည်ကသဗ္ဗဘုရားရှင်ရဲ့တရားတော်ကိုနာကြဖခင်တဲ့သူဆွန်လုတ်ကျွေးပြုဆွန်နေပါလိကဆွန်သူဘောရနာတရားနာနာတော့တို့ညီမ9ဘောလုံးက ငါဘာအယုံကာမဂုဏ်နေမှာမပြောတော့ဘူးဘိက္ခုနီမဝုတ်ချင်တယ်အဖေတန်ခွတ်တောင်းတယ်အဲ့တော့အဖေလှုပ်တဲ့မင်းကြီးကကြည့်ဦးသမီးတွေကိုခွင့်မပေးဘူးရှင်းတယ်နော်အဲ့တော့သားသမီးတွေကလိမ်မာချင်းများတော့လဲဟင်မိဘတွေကအခုသင်္ကန်းဝတ်မယ်ဆိုခွင့်မပေးဘူးလိမ်မာတဲ့သားလိမ်မာတဲ့သားနဲ ဘုံမှာရှိတယ်ကလေးလေးတွေဦးဇင်းတို့တငုံငိုကြီးတည်ကြီးနဲ့သူ့ဆရာတွေဦးဇင်းစီဖုံးဆက်တယ်ခဏခဏ
ชิบยากะลีเนี่ยต่อไล่ตาใส่ยินลีนี่แหละก้องไล่ตาติงงานพวกก็ไม่ทั่วฉินญาอูกูซาไปจ้างงานนี่เนี่ยไล่ลงเงินละจีดิเอาเอ้อซ้อซ้วยพี่รอพะยาโหตินนั้นเนี่ยแท้ลွတ်ไล่โหตินนั้นบ่พะเนาะเอ้อดาตะบี้รอยู่โจไม่อยากขึ้นนี่โหลไอ้บัวกว่าทุกข์กันเนี่ยตูเบ็ดตัดไหนมะเลยไอ้กะลีอ่ะใต้เหล่มมาล่ะเหล่มมาเลยพะยาไอ้เหล่มมาโหล ไอ้กะเลียตะบี้ซิอาจารย์ญาณลาดองเนี่ยเปิ้ลโหลออกมะเลยอเมเฟรีโหแล้วไม่ล้นซานနိုင်ဘူးตูแล้ไอ้ไอ้อလုံးมาไม่เปียวဘူးติงงานไปวุ่ฉินเนี่ยงาก็รอลွယ်ๆเลิบไปเป็ดတယ်မိဘကိုခွင့်ပြုချက်ရအောင်မင်းနေတိုင်းဥပုသ်ဆောင်กว่าပြီးတော့တရားပဲအားထုတ်နေဘာလုံးမှမလုပ်နဲ့กว่า မဖြစ်ဘူးထင်တယ်နှစ်လမ်းရှိတယ်တော့သူ့မင်္ဂလာနှစ်လမ်းရှိတယ်သူ့မင်္ဂလာဖြူဟာသိကျွမ်းတာဟမ်နောက်တစ်လမ်းပါလဲတယ်မင်းလုံနိုင်ပါမလားတင်ငန်းဝေးရမယ်ဆိုလုံမယ်ဖျားတယ်သိုးกว่าဒီနေ့ကစာပြီးကန်းကုန်အောင်မင်းသိုးရင်ကြောင်းရောက်လာမှာပဲမကောင်းငါစီရောက်လာတာတော့မနိုင်လို့ရောက်လာတာ၄ကြီးပဲဟမ်သဘောပါသလား ญาติโหจิ่งกูอ่ะมะก้าวมาจ้องปู่ล่ะก้าวเองมะปู่อะกูแลตะมี้ดอคนเดียวเหล่มมาไล่ตาเบิกคนนี่มาวุฉินเด้แหละควยไม่ย่าတော့ญีมะคนละคนเดียวลงไม่เนี่ยก้าวมารีเปญมะสริยะจิ่งไม่เปล่าเกยล่ะเอ้ยเบิกจงอหมู่โหใส่แน่ตองผิดมาจู้หลุนจิ่งไม่ใช่อ๋อยาตะลงไม่เปี้ยไม่อีอะเน่เปล่านะตองจิ่งญาติชินดล่ะ တဆင်းတဲ့တဆင်းဘာဖြစ်လာမြင့်လာတဲ့ဘုရားရှင်ကိုလှုပ်ကျွေးပြုအမြဲတမ်းတရားနာနေတော့သူတို့ပြိဿသမုပ္ပါဒ်ကြွချင်းနေအသစ္စာတရားတွေကြွချင်းနေကထာဝတ္ထုတွေနိုင်နေနေရှင်းတယ်နော်ညီမခွန်တော်ပေါ့အရိယာနေစုတေနပြီသွားနောက်ဒုဂေါရမဘုရားရှင်ကိုတော်မြတ်ကြီးပွင့်လာတဲ့ခါကျတော့ခေမာဆိုတာကရှင်ဘုရင်တယောက်ရဲ့သမီးပေါ့နော်ဘုရင်သမီးတော်ဖြစ်ရာကနေရာဇဂိုပြည့်စင် ဘိမိတာရမင်းကြီးကိုသူ့ဖေဘယင်ကဆက်သားလိုက်တော့ဘယင်မိဖရာဖြစ်တယ်ပေါ့ဟုတ်ပြီနော်အဲ့တော့ဒီမှာနာမည်ကြီးလာတာကခေမာမိဖရာဘယ်သူလဲခေမာမိဖရာအချောအလအဲ့ဒီထဲမှာဓမ္မဒိန်တာကလည်းလာတာပဲဓမ္မဒိန်တာဘိက္ခုနီမဝတ်တော်များလူတွေကမြို့တွေကလူတွေအကုန်လုံးပွဲသဖြင့်လို့ထွက်ကြည့်တယ်တထေးကတော်ကိုမမြင်ဘူးလို့အဲ့ဒီအလှအလေးကိုကြည့်ခြင်းလို့ဓမ္မဒိန်တာလည်းလာတာပဲ သူတို့ဘာလို့လှလဲဆိုအဲ့ဒီကောမာရဗြဟ္မာစရိယာအကျင့်ကိုကျင့်ခဲ့လို့ရှင်းတယ်နော်ဝိသာခါလဲလှတာပဲအဖွားကြီးဖြစ်တဲ့အထိဟမ်မြေးနေတဲ့ထိုင်နေခွဲမရအောင်လှတယ်လို့ပြောတာဟုတ်မျက်စိမွဲတယ်လူခွဲလို့နေမှာပါဟမ်တို့တော့ကြည့်ရင်သိပါတယ်ကွယ်ရှင်းသလားကဲထားတော့ဝိသာခါလဲမလှဘူးလားဓမ္မဒိန်နာကုံတလကေသီ အချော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 တကအချောတကအချောတွေကြီးပဲရှင်းတယ်နော်ဘာလို့သူတို့ချောလာကြလဲကောမာရယမစရိယာဆိုတဲ့မြတ်သောအကျင့်ကိုကျင့်လာခဲ့တယ်စိတ်နှလုံးဖွေးဖြူအောင်နေခဲ့တဲ့အတွက်သူတို့ဘဝကလေးတွေလှပလာတယ်အစင်တန်းမြင့်လာခဲ့တယ်ကိတာကောရမီတို့ရှင်းတယ်နော်ကောင်းပြီအဲ့တော့အဲ့ဒီထဲမှာခေမာလဲလှတဲ့မိဖုရားတပါး ဘိမသာရာမင်းကြီးရဲ့အချောဆုံးအလှဆုံးအချစ်ဆုံးအက္ခမဟေတိမိဖုရားကြီးဒါပေမဲ့ဘိမသာရာမင်းကြီးကရာဇဂိုးပြည့်ရှင်ဉာဏ်ပညာကြီးမားတဲ့ဘုရားရှင်ရဲ့တွေးသောတာပန်တိအဲ့တော့သူ့နန်းတွင်သူ့နန်းနေသားတွေအကုန်လုံးတရားနာတရားအားထုတ်ဒီလိုလှုပ်စေချင်တာအကုန်တိုက်တွန်းလို့ရတယ်ဒီတယောက်မပါဘူးဘယ်သူမပါဘူးလဲခေမာမိဖုရားမပါဘူးဘယ်လိုတိုက်တွန်းလို့မှမရ ဘာလို့မရသလဲဆိုတော့သူကြားဘူးသားကဖခင်ကဟောဒီခန္ဓာကိုယ်ကြီးကိုသူ့ဘလို့ခေါ်တာအာသုဘလို့ခေါ်တာကဲကိုကိုကိုစစ်ကြည့်တာခင်ဗျားတို့ခန္ဓာကြီးတင့်တယ်တဲ့ခန္ဓာလားမတင့်တယ်တဲ့ခန္ဓာလားခန္ဓာကထွက်တဲ့ပစ္စည်းဘာတင့်တယ်တာရှိတော့ဒါဖြင့်သူ့ဘခန္ဓာလားအာသုဘခန္ဓာလားကျင်းတဲ့တယ်နော်ပြီးတော့ဒီခန္ဓာသည်ချမ်းသာကိုဆောင်သလားဆင်းရဲကိုဆောင်အာမေခန္ဓာမှန်ရင်ဘာသစ္စာ
တော့တိထားသလိုပဲကိုရှင်းတယ်နော်တကယ်တော့ဒီခန္ဓာကိုယ်ကြီးကသူ့ဘာလားသူ့ဘာလား
อนิจจาล่ะอนิจจาล่ะอนิจจาขันธ์กูจิเออพระญาติก็ฮ้อหยังอตุบขันธ์กูบะโลฮ้อมะเลยอตุบโลเว้ฮ้อมาบ่เป็นอนิจจาตอนอตุบขันธ์บะโลฮ้อมะเลยไม่นี่เลยอตุบอะไรดาเนาะเค้ามีอะไรว่าเว้ท่งดล่ะจุกก็เว้เพี้ยนดล่ะก็ไม่รู้อตุบขันธ์กูบะโลฮ้อมะโร เอ้ยไอ้ห่าเตย่ามัดถ่ามะหุ้ดตาบ่หุ้ดกูเปียวมาเตย่าหุ้ดตาโหหุ้ดบ่าเลยเปียวมาเตย่าရှင်းล่ะရှင်းပါပြီအဲ့တော့အတုပါကိုဘယ်လိုဟောမလဲအနိစ္စကိုရှင်းပါပြီဒုက္ခကိုရှင်းပါပြီအနတ္တကိုဒါပဲမို့တရားတရားတိုင်းပဲဟောမှာပေါ့ရှင်းတယ်နော်အဲ့လိုပြောတော့ခေမားကသတင်းကြားနဲ့မကြိုက်ဘူး ตัวอละบ่ตายันนี่แหละลูกตู้อาตุบะเปียวใจมั้ยใจครับอเจ็งดาบะเนี่ยเล่นลาดาเนี่ยยีเลมโหเลยชูไล่กาวเลยพี่ไล่กาวเลยสีเล่นไล่ไล่ตนคาเล่นไล่ไอ้เฉิงเนาะไม่กัดได้บาดิชื่อไม่ทิ้งมาอูเนาะเออตนคาเล่นไล่ตัวตู้จ่อเนี่ยอองเปลี่ยนนี่ล่ะเออเฉิงพี่มาชื่ออ่ะมาขวาเนี่ยลูกอาตุบะเปียวไม่ตู้ไม่ใจครับใช่เนาะเออพระญาติตั้วบาลูกบะโลมาเปียวลูกไม่อยากเออเปิ่มตาราเมญีก็เลย อสุยเขมงกองปีตาตู้มิบยาโหฉิลล้นเนาะมะเนี่ยมะเนี่ยดิสกาပြောแกเนาะฉิลล้นเนาะเตย่านาสิจินရှင်းเนาะไม่สวยสุดาอปองเต็นสุดาโกไม่สวยโกดุขะอยากอ๋องลุเตลูกะไม่สวยเสร็จล่ะชั้นตาโหโป่ส่องไหนดูมะไม่สวยเสร็จล่ะเอ้ย ไอ้โกไม่สวยอโจซีบัวโหลลาดูมะไม่สวยเสร็จอะกูแล้วดิมาเขมงก้าวย่าท่าတော့เตียนาสิจินเนี่ยปริยะမျိုးစုံเนี่ยสิเนี่ยเม้นเม้นเนี่ยပြောတယ်မရဘူးမိဘရားဟိုတော့ဘယင်ဘယ်အာနာတက်ရောက်မလဲတရိုင်းပြည်လုံးသာသူလှုပ်ရှင်တာလှုပ်ရမယ်မိဘရားတော့မရဘူးဟမ်ရှင်းလားအဲ့ဒါဟိုဘုရားလက်ထက်ကလေးကဒီတိုင်းပဲ เออมิบยาจีบะโลมาเปียวไม่ย่อตู้มิบยาบาไฉ่อละบาไฉ่ဆိုတော့ဝေလူဝန်เจ้าတော်ကြီးကိုလှအောင်ပြင်းလှအောင်ပြင်းပြီးတော့มาဝေလူဝန်เจ้าတော်ရဲ့အလှဘွဲ့တွေကိုနန်းတော်မှာဖြောပြေးရေးသမားတွေကိုတချင်းဆက်ဆူခိုင်းရှင်ဘုရင်ကပြည့်ရယ်နဲ့ဆိုတော့ဝေလူဝန်เจ้าတော်ကြီးဟာနတ်ပြည်ကနန္ဒဝံဥယျာဉ်ကြီးလိုပဲ ဝေလူဝန်ကြောင်းကိုရောက်ရင်နန္ဒဝံကိုရောက်တယ်လို့ပဲဝေလူဝန်ကြောင်းတော်မှမရောက်ရင်နန္ဒဝံဥယျာဉ်မရောက်ဘူးတဲ့လူလိုလူပြေရှုံးရမလောက်ဖွဲ့ဆိုလိုက်တော့အလှကြိုက်တဲ့မိဖုရားကတွားကြည့်အောင်မထင်နဲ့ဟမ်အဲ့ဒီမှာတစ်ခါမက်ဆေ့ပြန်ပို့တယ်ဖုရားဘယ်ချိန်ဆုံးခံသွားသလဲဖုရားမရှိတဲ့ချိန်အဲ့ကြောင်းသွားမယ်နော် เออเบเจ็งเบเจ็งซ้องกันตัวเด้เปียวတော့အဲ့ဒါနောက်တစ်နေ့သူဝေလူဝန်ချောင်းသွားကြည့်မယ်တိတ်တကုတ်စီစဉ်သားတယ်မနေ့အစောကြီးထားဖီလိန်ဆောင်နေတယ်ဘုရားဆုံးခံသွားမဲ့အချိန်ကိုရှင်းတော့ဆုံးခံတော့ကြီးစီတန်လေးပေးတောင်းငနဲ့ဆုံးခံကြွတန်ဃာတွေဆုံးခံကြွသွားပြီဆိုတော့โอเคသူကဝေလူဝန်ချောင်းနေသွားဆိုတော့ဟိုနားလဲလှလိုက်တာပန်းမန်လေးရေတကွန်လေးတွေနော်တောအုပ်ကလေးတွေသူကျင်းငယ်တလိษံလေးတွေက
သေးတာနော်ဦးတလောက်ငယ်ငယ်ချောချောလေးတွေနဲ့ဘာလို့ဒီကြောင်းနဲ့လာနေကြလဲမသိဘူးတကယ်ဆိုတာလူဆိုတာသူ့အရွယ်နဲ့သူ၅ဘာအယုံကံမကုန်ခံစားတက်ကြီးရွယ်အိုအိုမေးမဆွမ်းဖြစ်တော့တရားအထုတ်ဟုတ်ဘူးလားဗျာအေးမှန်လိုက်ဟမ်ငယ်တော့မှစီဝါရှာဟဟလာကျင်ယာရှာကာမဂုဏ်နဲ့ပျော်ပါဟုတ်လားတာငါးပါးယုံကာမဂုဏ်ဆိုတာဘုံကံရှိတဲ့လူကခံစားနိုင်တာဒီမှာသူ့မဲ့ငလာတို့ဘုံမဲ့ကံမဲ့တယောက်တည်းအထီးထီးလျှောက်သွားနေရသဘောပါသလားဘုံကံရှိသူမှဒီစည်းစိမ်တွေခံစားနိုင်တာခေမာခေမာတွေးနေတာခေမာတွေးနေတာအဲ့တော့လူစည်းစိမ်ခံစားပြီးအိုမေးမစွမ်းဖြစ်တော့အထုတ်ပါလေအားလိုက်ကြတဲ့ကိုတော်တွေသူကသူစိတ်ထဲမှာရှင်းသလား
เออล่ะเลยจี้พี่เบ็ดดอกเบ็ดดอกเปล่าไล่โอ้ล่าไล่ตาหอบตาเว้หมองดอเปล่าล่ะกะจิเตเลยเปล่าล่ะมาไล่ตางาที่เจ้าเนี่ยยောက်ตาตันตั้วพี่เบลောက်ไปอ่ะเลยတော့ไม่รู้เนาะเอ๊ะโจดอรูปีง้าเซไปแก่เลยอืมเออแล้วไอ้ป้ามันนี่ตูจี้พี่တော့ตั้วยินตั้วยินเนี่ยพญาเจ้าเป็นน้ําเลยเนเน่เสิกဝင်ซะล่ะเลยพญาไม่ရှိဘူးဆိုพญาเจ้าตั้วจี้มั้ยเจ้าก็ล่าดล่ะบ่ ဆိုတော့နောက်ကလမ်းညွှန်တဲ့လူကဒါဘုရားအကြောင်းပဲဆိုကန္နာကုရိတိုက်ကြီးအိုးဘုရားအကြောင်းတော်ကြီးကလည်းလှလိုက်တာဆိုပြီးတော့သွားရင်သွားရင်စိတ်ဝင်စားလာတယ်ဒီချိန်တော့သူရဲလာတော့မိဖုရားကြီးပဲဘဝင်ရဲမထွက်ရဲပဲရှိမလဲဘုရားအကြောင်းနဲ့ဘယ်သူမှမရှိလောက်ဘူးဆိုပြီးခတ်တီတီနဲ့ခိုးပြီးတကားဖွင့်ဝင်မိဖုရားကလည်းเนาะအကျင့်ပါဖွင့်မတောင်းပါမတောင်းလို့ကန္နာကုရိတိုက်တကားလေးဖွင့်ကြည့်လို
ตั้งแต่จีนโยเสียอีเป้มาแล้วเคมามีพญาแท้อสบ้องมะยาสว่าละเนี่ยนัตตมีเลดบ้าหลูพญาก็พันเส้นท่าได้16เนี่ยอยู่อัมตันละปะนุเนี่ยได้ตมีอยู่เลยก็ยักขะไปพญาศิษย์สอจี้ไล่จ่อฮะละเลยจ้ะแต่เราละละก็ไม่เห็นรู้ตุ๊แท้ละတော့ เนเน่တော့တင်းသွားတာပေါ့ဟမ်လာတယ်လူကသူ့တယ်လာတာတွေ့ရင်အဲအိဒါမစီရလာတယ်အဲ့ဒါဘုရားကြည့်ပြန်တော့လဲသူကဘုရားရှင်ကိုရောမြတ်ကြည့်ကြတော့လဲသာပယ်လိုက်တာជីညိုစရာကောင်းလိုက်တာယောဘုရားကဏ္ဍကူရိတိုက်တဲ့ဝင်လိုက်တော့မှသူကဘာမှမဟုတ်တော့ဘိုးဆုံးကြီးလေးဖြစ်သွားတယ်ဟုတ်ပါဘူးချင်းတင်းသားနေတဲ့လရောင်အောက်ကရှင်းသလား กูอ่ะกูတော့นั้นတော်เลยบดุมาไม่ရှိတယ်อนุรောတော့ဟမ်กูลောกะทุกข์ขังทุกข์ขังเนี่ยแหละลาတွေ့တော့ตูบ่ามาหมုတ်တော့เอ้อတော့มาพระရှင်กูတော့เมียជីជីတော့แหละตูอ่ะหลุจ้านជីโลทินน่ะอาตุบะฮ้อได้กูรอជីเอ๊ะบ่าได้บ่าได้ทุกข์ทิศาฮ้อได้กูรอជីขันธาอเป็จជីฮ้อได้กูรอជីสรุปโซជីโลตูอ่ะทินน่ะบ่สึกជីเนี่ยปะไตมวยជីเนี่ยบะมากาต้นเนี่ยอ่ะหลุ เอ๊ะพระมาสลันด้วยเนี่ยဆိုလူโซဆိုရင်ကိုသူอ่ะโซပြစ်တော့ล่ะนักคําม้วยป่ามาหลุจ้านဖြစ်တကိုนักคําม้วยมาป่าပဲจ้านနေတာတွေသူတို့မမြင်ဘူးသဘောပါသလားအေးရှိစီတော်ကြခေမာမပြီးမှာဆိုလို့เนาะအဲ့တော့ဘုရားရှင်ကိုရောမြတ်ကြီးကြည့်တော့လဲအိုးဖူးလို့မဟုတ်อ่ะတတ်ပယ်လိုက်တာ ไอ้เนี่ยนี่พญาพูโลจีญูนี่ต้องสิเสิกก็ลาน่ะแท้หล่าเปียไปดูเนาะนัตตมีโลตาบอกไล่ดาพญาผันเส้นท่าน่ะนัตตมีแลหมอบูเนาะพญาเนี่ยตูเนี่ยเนี่ยวแท้เมียนน่ะจันเนี่ยหลูจี้ไม่เมียนมุไอ้นี่หาวชินเนาะพญาตะโกร่อเนี่ยผันเส้นท่าแล้วตัวไอ้นัตตมีเล่จี้ไล่จ้ะโอ้ล่าไล่ดานักคองเลียเบลูเม็ดลงเลียเบลูเม็ดตองมวยเลียก่อลูโอ้บ่ามาอเป็ดเปียวเสีย ไม่ใช่พญาผันเส้นท่าน่ะโอ้อเปญมาไอ้หลูชื่อเลยมันไม่ทันเนี่ยเนาะเออแล้วไล่จ้าสู้จี้นี่เนี่ยพญาทะเพียบีไอ้นัตตมีเล่ကိုยิ่นล่ะอโยจี้อยวยรอ30ไห้โล20จ่อ20ใบเนาะ20จ่อ20ใบก็นี่ตะตาโมย 1 လာလာလေးอ่ะโอ้โอ้ล่ะโอ้ล่ะတော့ยอดิโลจีดิโลจีตูจี้နေတယ်เนาะအဲ့တော့ဒီအလာကလေးကိုသူမပြက်စည်းစေခြင်းတော့စိတ်ထဲမှာတခါတည်းကြီးနေရေသူနှမျောနေတာတပြည့်ပြည့်ဟိုကခါကိုင်းလာတဲ့အယိုးပြိုင်ပြိုင်ထားလာတဲ့ရက်တောင်လေးချဘိုင်းဘိုင်းလဲသေးသွားတဲ့အရေတွေယိုစွီးကြလာမျက်လုံးလေးပြူးစိုက်ကြည့်နေတယ်ယောဒီလိုကြီးလားဆိုအဲ့မှာဘုရားရှင်ကိုရောမြတ်ကြီးอ่ะအတန်တော်လွတ်ချက်သမီးတဲ့ เอริเตชิมาเมียนเนี่ยได้อาตุบะดินอาตุบะไม่ทินเนี่ยตมิขันธาอาตุบะโหตมิไส้จี้ไล่ซ้ําบาฉิตมิရှင်ดล่ะเอริจี้เนี่ยได้ตรุตมิดินอาตุบะโหยล่ะโกขันธาโหตมิเนี่ยเมจี้เนี่ยได้อายุเนี่ยก็เอริตรุตมิดินอาตุบะหมอบุกว่า
Adubare yosi jane re akhote liyayantha Aye yosi jare hori aduba ne khana ji tami khana tami ji Tami sai ji lai san tami khana go Shine no? Khana ye dhokha tisa athe akaung akaung te mashi re Tabo khana tami miyong ji Pa khana Eri aduwa yu yosi piyani na kuna jita nubyo re khana le pshibiyen Kutu ji nira aduwa khana yizolo kuna nubyo nira khana shi de la Nuyaga yin la re khana go Yin aga sui la re khana go Sui aga ne piyodwa re khana go Eri khana mashi dilo tami Pahayda khana mashi dilo ezada khana le Mashi bu tu khana mashi dilo Go khana le mashi bu Khana sura akaun te la ta bori la Naga, jila ngala esen biya umida. Belu the boru umi. Mua ni ja umma. Eh? The boru badra. Ke miyasi balau dadu. Miyasi balau dadu. Miya umiya umma. Miyanu cek cua. Miyasi biola, miya lung biola. Lung mela si mela ke biyo. พ่ออุเซนโกมทันไปได้เนี่ยอะแท้ประมาณพี่อ้อประมาณพี่ตัวတော့แท้ก็เม็ดลงเนี่ยอ้อก็เม็ดซี้เนี่ยสอเม็ดลงตินเนาะเม็ดซี้ตะมาเม็ดซี้ซี้นี่โอ้แท้เม็ดซี้รู้เปล่าเราไม่รู้แหละเม็ดลงเนี่ยแกลงเย็นลงเนาะกูเค้าเนี่ยรู้เปล่าต้องเลยเปล่าอดีเมิดอดีเมิดเม็ดลงเนาะแกอ้าลงเม็ดลงบ่ลงตัดดอกอ้าลงเนาะอ้าลงเนาะอุเซนอ่ะดาเปียงซีเป็ดซีเปียงเนี่ยดาบ่ปู่ อารมณ์เนาะอารมณ์เนาะอุเซนดาเปียงซีเป็ดซีเปียงเนี่ยดาบ่ปู่ตุเดตะเนี่ยตุขอกูพญาก็เตชามาท่าเลยเมนูเดตะอขอมะล้นซันซีเนี่ยရှင်းล่ะตุขอกูตุขอไดฮ้อมายามเมญลงบ่าลุดัดดอกดาဖြင့်ฮอรี่เมญลงอแท้จี้ก็เมียนน่ะล่ะบ่ตัวเมียนโนเมียนดัดเดตะบอก็เมียนน่ะเปลี่ยนเปียว ตบอขันธ์น่ะဆိုတာအဲ့ဒါကိုပြောတာဒါဖြင့်မြင်တယ်ဆိုတာမျက်လုံးထည်ကြီးကင်ပြလို့ရတယ်လားမြင်တာတဲ့သဘောကမြင်တာလားမြင်တာတဲ့သဘောကဘာကိုမြင်တော့အဆင်းကိုမြင်တာကဲအဆင်းကဟောကင်ပြလို့ရတယ်လားကဲဒီမှာဒါဘာရောက်တော့ကဲတို့ကြုတ်ကင်ထားတာအဝါရောက်လားမေးပြီဟမ်ကြုတ်ကင်ထားတာပါလဲ เซ่มะไก่นายมุขั่วไก่ท่าดาหึไก่ท่าดาขั่วหอดิมามามาอี้สัวปะทูอี้หึชินะเนาะขั่วกะเลียเอ้นี่เลยสู่ตีซ้อชินะเนาะไก่นายนาก็ขั่วหึเค้าเนี่ยรู้เมียนนาก็ยะเค้าเนี่ยรู้เมียนน่ะขั่ว จุกก็ไก่ปะนี่แหละดิมาป่ารู้เมียนล่ะบ้าเมียนรู้ขั่วเมียนเปียเอ๊ะบ้าอูเมียนน่ะเลยอศีเมียนน่ะเค้าเนี่ยรู้เมียนลงมามาเมียนน่ะก็อศีเอริอศีเลยอ่ะบ้าปုံตะรันเลยรู้ขั่วปုံตะรันเลยอะไม่ปုံตะรันไม่นี่ล่ะอย่างไม่รู้บ้าปုံตะรันเลยรู้ ขั่วปုံตะรันเลยบ่ายောင်น้อไปတော့แกไก่ปะซะมันเมียนมุล่ะดาဖြင့်ไอ้นี่ขั่วกูไม่เมียนมุล่ะไม่တော့เมียนเนี่ยปะเสียแล้วเสียแล้วไอ้น่ะตะบอเว้ยရှင်းล่ะไม่ရှိมุล่ะဆိုတော့ရှိသလားဆိုတော့ခင်ဗျားတို့ခန္ဓာလဲဒီတိုင်းပဲခန္ဓာဘယ်နှပါးရှိလဲဘာတွေလဲ ဖြီလိုက်တာကွာတေချာနာတော့အမ်တန်မြတ်နိုးစရာကောင်းတယ်အမ်တန်ချစ်စရာကောင်းတယ်အဘိဓမ္မာသဘောနဲ့ပြောတဲ့ခန္ဓာ၅ပါးကိုခင်ဗျားတို့နှုတ်တက်ရတယ်တာမန်ပုဂ္ဂိုလ်တွေဘုရားတို့ဘုန်းရှင်ကန်ရှင်တွေ
Biar biar mohon. Kalau kan kau ni bayam beralun ni lu dilu biar. Siapa? Abi nama dia u, jana ya u, luai dana. Kau kemana tu bawa dia u, biar dah sura nabi. Cinta puan lura. Dah biar jenah. Kemari bari sura dah dia u syahora. Kebiaru nale aku biar ma pi ma boya. Di juba kena luai dana kena biar nai mu luai dana. Mulai bu dah dibe kemar dah tonga lara. Negara di tan le jabo gum mulai bu. Siapa? Dibe kemar kemaru tadana daya kari tadana ye tipuengu. Tadana roji Yesus pian le pesan ni jare pokuriya tawon cilalu daya kari tiguanya lara. Negara tiga meyare tu, tadana ye anet tara, gue piang ni ke. Aku tiga meyare kalag lima, udin jenare sura era. Kue terjah mali cawma hola ke. Kaya lu cuk dia ora hola u, ora ngaude tinira lu. Eri masih awam ada awal lare, udin gue sisi pibu labio ye ne. Siapa u ribido nale lare itu kusauji me, piodan dek maji, ni apa lu nale lu. ทวีดอเชียนพยาวนานเลยล่ะเปียวจิเมเฮเปียวทวีดอพม่ามะหูเสียวงสุรบาดาเตียวเลยกองๆไม่เลล่ะไม่ไล่ซาภิพุโดมมารีเนี่ยนบันลงเนี่ยล่ะเอ้อทวีดออ้าได้เฉยนี้ไม่ตอกตะข่าวช่องพั่นมิเดบาดาอาจองเลพั่นมิดาเนี่ยเด่นตองทวีดอพม่ารีอูจิบิยินนาเนี่ยล่ะเอริมาทวีดอตั้วตรียะไล่เดอ๋อดาสู้ยงารู้เสียตะมา เฮ้ยช่วยนี่เลยอาจารย์นี่ฮะนั่นลงทางเจ้ากวยท่านนี่ไปเสียพี่เจ้ากวยนี่ละมาลาเลยไม่แต่ก็มาอีดูเจ้าสังฆานี่เดียวหัวลาละจำไม่ยากเจ้ากูจะบอกเปล่าเดี๋ยวเดียวทั่วละง่ายเนี่ยมาเจ้ากวยลงลูกเย็นน่าลงลูกอ่อนนี่ละ อเมียส่งตาธนาชีเนี่ยบาลูอายุมาส่งลุงโยผิดนี่ตะเลยเอ๊ะอกางส่งตาธนาชีตะเนี่ยบาลูออกตันจ่าได้နိုင်ငံผิดนี่ตะเลยยินนานี่ล่ะกว่าเจ้กวยนี่ล่ะลูกရှင်းล่ะရှင်းပါတယ်เจ้กวยตันเซนนี่บากว่าရှင်းล่ะရှင်းပါတယ်งาနိုင်ငံงาลุงโยดีลุงโยอ่ะอเมียเมียนจี้ได้ลุงโยบา เมียนโนเสียกองทรงอัตตันจาทรงเตย่าฤดูเนี่ยปองท่องงาหยาจ่อปะคงเปียงทิ้งลาจาบี้มาบาลุอายุญญ์ทรงผิดนี่ล่ะแหละด่าเจ้กวยนี่ล่ะจุกอ่ะရှင်းล่ะครับตบอบ่ล่ะครับครูผู้ยินไหว้ผู้ยินลี้ผู้ยินด่าเว้จั่นนี่สิ้นซ้าลุตองบ่อยากดีบาตาเตย่าเนี่ยดีหลูမျိုးเนี่ยရှင်းล่ะ โซท้าไล่เนี่ยขนาดงาบ่ไนบันยောက်တော့แม่ไดมั้ยเอ๊ะอยู่ไปขนาดไปตบอสิเลยเชื่อมาเชื่อมาเค้าเนี่ยรู้เอ๊ะพ่อเปลี่ยนเนี่ยตัวยောက်จ้าไม่มาปกโกตัดตัวป้าดล่ะเอ๊ะดาเพียงยောက်จ้าไม่มาพ่อเปลี่ยนน่ะล่ะพ่อเปลี่ยนเนี่ยตบอล่ะไอ้ตบอนี่แหละผิดไปเองบาติสาอ๋อฮ้อเสียมาไม่รู้ไปเปลี่ยนมั้ยเปลี่ยนตัด อริยะยี่จ้าดาอริยะนี่ผีได้ผีหึแค่รู้สาตะล่ะไม่จับผู้มันตับแค่เนี่ยผีไหนเนี่ยส่วนเนาะดาเตยารู้ยากกว่ารู้ทีนี้ตบอบาล่ะชินอ๋อชินล่ะอยู่ไปขนาดไปตบอสิแหละเฮาเนี่ยตบอว่าผิดไปเองอแท้ขนาดล่ะตบอขนาดล่ะตะแก่สิได้ตบอ ชิดตมิ่ตบอขันธ์ญีอ่องจีซันชิดตมิ่พะยากะพะยากะบาขันธ์ตีขันธ์โกยี่อ่ะตุบะละอะตุบะละไอ้อะตุบะจี้โยซีเนี่ยเราตะเกเรอญานเนี่ยจี้อะกองแท้ละตบอเว้ยล่ะตบอพะยากะพะยากะญานโกตะเส้นมิตะเส้นตะไปตัวล่ะชิดตมิ่โยซีจาเนี่ยอะตุบะไอ้ขันธ์จี้เนี่ยไม่จี้เนี่ยตึนขันธ์น่ะแลอะตุบะเว้ยสรอะตุบะขันธ์จี้ไม่จี้ไข่ละบุล่ะ จีไข่ละพี่มาไอ้อะตุบะขันธ์จี้อ่ะรอแท้สิล่ะล่ะตบอสิล่ะล่ะ
Amen. Di time yang hodoh ini, tapi kan apa desa? Siapa yang ngah? Mereka desa lain dan nama dari di lomba dua tambah. Ida bisa, bisa biar ada laum lah. Belain siaga, nama kan apa laga? Bibo konglo. Desa lihat kalau cholo. Time. Dia buaya macam tu ada, ngapa nak bayar macam ni? Mian tua sah, jom lah. Dia buaya biar nengkan lu le, siapa yang kau? Siapa? Sozo siapa ni? Ayah jenol le, turupe. Eh? Ayah bayar jadi biru dua, siapa lagi fujin apa ya? Hobi ni ayah jualan. Biar tu lah, hobi ayah lu macam tu ada, turu jom kau, mian lu cari, turupe. เชื่อละไอ้ยังอ่ะพูดอะไรส่วนนั้นเดี๋ยวกองตัวน่าท่าเลยพวกกูเรียนนี่เนี่ยเดี๋ยวตัวบริษัทจริงออดัวตัวลูกจริงเนี่ยนี่อาญาบีจูพูดจริงเดี๋ยวพูดไปด้วยโดนน่าจริงเดี๋ยวน่าอาญาบีบีตัวเขามีอ่ะเป็นยังไงเนี่ยโดนยิงโดนยิงไอ้มาดีบีเนี่ยเจ้าดีลาร์ก็ปรุจจัดนะเนี่ยมาหมั่นจูไลฟ์โชว์ชี้อะไรจะคู่ไว้สิเชื่อเนาะไอ้เราตัวเราเนี่ยทั่วไปโอ้ตัวเราเชื่อใจนั่นทั่วไปมาดูแล้วก็อีสิทั่วไปโอ้ดีลูก
ဟုတ်ပြန်နဲ့မြို့ကိုနောက်ထပ်တရားပွဲမပေးဘူးလို့ဆုံးပြတာလေနော်ဓမ္မတပည့်လုံးမှာစီကအရှိဆုံးကနေပြီဟင်ပြင်မလားမာပါလို့ဆောရီဆောရီအဲ့ဒီနာမည်ပြောကုန်ပြောဘူးပြင်မလားနော်သိစီကံကောင်းဘာမှသင်ပေးစရာမလိုဘူးတရားပွဲပြီးတာနဲ့ဥဒုမင်္ဂလာကားပေါ်ရောက်ပြန်ထွက်သွားတဲ့ဒီမေတ္တာပို့နေတယ်မပြတ်ဘူးပြီးတဲ့သွားရောဟိုအပြင်ဆုံးကတန်းကထသွားမှနောက်တန်းကလိုက်ထား အဲ့ဒီနောက်တန်းမထသေးသေးဟောဒီဘက်ကတန်းလုံးဝမထအောင်တန်းကြီးလေးတန်းစီချွတ်သွားတယ်ပိဿကုံနဲ့ထိအဲ့ဒီစီကံမပြတ်ဘူးအပြင်ကကုံပြီးပဲထဲထဲကဝုန်းခနဲ့တစ်လုံးနဲ့ထတစ်လုံးမဟုတ်ဘူးစီကံကောင်းလိုက်တာအဲ့ဒီမှာသတိရသွားတယ်ဩတပည့်လုံးကတရားနာပိဿတွေမြန်ဒီလိုစီကံရှိကြရင်ဗုဒ္ဓဘာသာဘယ်သူမှစော်ကားရဲမှာမဟုတ်ဘူးနော်ဟင် ကိုယ်လူမျိုးကိုယ်ဘာသာစီကံရှိအောင်အရင်လို့ဩတချို့ကသူများဘာသာလိုက်တိုက်ခိုက်နေဥဒုမင်္ဂလာကိုလည်းခဏခဏတခြားဘာသာဆန့်ကျင်ရေးတရားလာလာဟောခိုက်နေမဟုတ်ဘူးလူတိုင်းမှာလွတ်လပ်စွာကိုယ်ွယ်ပိုင်ခွင့်ရှိတယ်ဘာသာတရားတိုင်းကိုလေးစားတယ်သူများဘာသာကိုလေးစားမှသူတော်ဘာလူမျိုးကိုလေးစားတတ်မှရှင်းလားသူတော်ဘာကိုမထိန်မဲ့မြင်ပြုရင်ကိုယ်ကိုလည်း မထားကွဖယားကဘသူ့ကိုမှမစော်ကားခဲ့ဘူးရှင်းတယ်နော်ကံရှိစေတော့အဲ့တော့ခိမမီဖယားကိုဖယားကတရားဟောပြီချစ်သမီးသဘောခန္ဓာအနိစ္စမြောင်ကြီးတကယ်တော့အကြောင်းရှိလို့ဘာလို့ဆိုတော့သူပိုင်နိုင်နိုင်နေကြတာကပရိစ္ဆာသမုပ္ပါရှင်းတယ်နော်ပရိစ္ဆာသမုပ္ပါဒေသနာကိုဖယားဆင်ဆက်လေ့လာစည်းဝေးခဲ့တယ်သူကိုယ်တိုင်လည်းဓမ္မဂရိကလုပ်ခဲ့တယ်ရှင်းတယ်သလား အဲ့တော့ဓမ္မဂရိကအကျော်ဖြစ်ခဲ့တော့သူနာခဲ့ဘူးတဲ့တရားကိုပဲဘုရားရှင်ကိုရောမြတ်ကြီးကပရိစ္ဆာသမုပ္ပါဒေသနာတော်နဲ့တန်စာဆင်းပြီးတော့တရားဟောတယ်ရှင်းသလားဝိဇာပစ္စယသင်္ခါရအကြောင်းရှိရင်အကြောင်းဖြစ်ရင်အကြောင်းချုပ်တော့သမီးတဲ့သဘောခန္ဓာတကယ်ရှိတာအကြောင်းတရားနဲ့အကြောင်းဓမ္မအကျိုးဓမ္မပဲသမီး အကြောင်းဓမ္မအကျိုးဓမ္မလေးတွေဖြစ်ပြီးတော့ဒီထဲမှာငါကိုငါဟာငါဥစ္စာကိုပိုင်ကိုဆိုင်တရားအလုံးဖြစ်ပြီးရင်ဘာသစ္စာလဲဒါကိုဘုရားတရားဟောလိုက်တယ်ပရိစ္ဆာသမုပ္ပါနဲ့တန်စာဆင်ပြီးတော့သစ္စာတရားဟောလိုက်တော့ဇာထဲမှာအသေးချလာတယ်ခေမာကျွမ်းကျင်တာပရိစ္ဆာသမုပ္ပါရှင်းတယ်နော်ခေမာနိုင်နေတာသစ္စာတရား ရှင်းရလားအဲ့ဒီတရားကိုဖယားကပဲဥတီပြီးတော့ဟောလိုက်တော့တောတာပန်တည်သွားတယ်။ဘာတည်သွားလဲ။တောတာပန်တည်သွားတယ်ဆိုတာဘာဖြစ်သွားတော့ဖယားရဲ့အဆုံးမှဝန်းနေကိန်းသွားပြီ။ဒီတိုင်းမဖြစ်ကျန်တာတို့နားမလဲဘူး။ဟမ်ဘာဖြစ်သွားလဲ။ဖယားအဆုံးမှဝန်းနေကိန်းသွားပြီ။
tu yin de ma phaya taya tanga ma daba acha ma shi do sye da lai pyo yin le phaya song ma dai pyo de jan yin le phaya song ma dai jan de lout do le aera do da ba sye ya la phaya song ma ko bae do ma le ma lut do kaung mi aei ma พยาศีกูเรามาจี้กูเคมาต้องมันมันละบาพยาพยาตะบี้တော့อไม้มาอศีพยาเนี่ยတွေ့ရဖူးရအရှင်พยาเนี่ยဖူးရတွေ့ရနောက်ကြလာကြီးရဲ့ဖရာအပြင်ပွေ့သွားလိုက်အပြင်ပွေ့သွားလိုက်ရတယ်ရတယ်ရတော့ခအပြင်အပြင်လေးလေးရအောင်လုပ်ပြီ ยาบีอารมณ์ที่ไปอายุสักยาบีเดี๋ยวเราสู้ยาบีตาวันชี้ได้ดูเสร็จแล้วเลยแก่ท้ายๆเนาะอ้าวอ่อนต้วมมาผิดแต่ยาเตียวรู้แล้วละใต้ปูได้ด้วยอุเซนโนตาตริท้าอ่ะเอออุเซนดิแท้ဝင်ลากระเดยันตริยาได้อ๋อเดียวๆๆတော့มูတော့ไม่ทีเนี่ยแล้วสู้กูโกไรมูไม่รู้ผิดตัวเนาะเออชื่อสิแกตาปี้ตัวไปเมียดล่ะไม่เมียอูล่ะ อะไรอนิจจะเค้าไม่รู้ชื่อนี่ปะล่ะเนาะขันธาสุดาอสุยะล่ะไม่ใช่ดีกันสิอุรุอาหารทอดปั้นหมู่ประมาณนี้อ่ะล่ะตูไม่ผ่องเปลี่ยนได้หรอกงุฑุถ่ายนี่ล่ะอะหุบไม่ทีนี่ရှင်းน่ะเนาะบายกระเดก็แลไม่ทีနိုင်มุล่ะเอ้อะล่ะเคมาตูตีตัวดิตีตัวတော့อมตันตันโบจี้เดบ้งดอจี้ลาတော့หมู่ตัวเมษสวาพะยา มหากรุณาတော်ရှင်ဖြစ်တော်မြတ်စွာဘုရားဖူးတွေ့ခွင့်ရတာဘုရားတပည့်တော်အမိုက်မှနောက်ကြလိုက်တာဘုရားသောသောကသူအလှပပေါ်မှာตายာနေတဲ့ကာမဂုံအလှတရားနဲ့ပျော်ရွှင်မှုနဲ့ဒီနေ့ရရှိလိုက်တဲ့ဓမ္မအယတာနဲ့ဘယ်ဟာကတန်ဖိုးရှိသွားလဲငါးပါးအယုံကာမဂုံတွေဘလောက်ตายာပါတယ်ပြောပြောဓမ္မအမြတ်အယတာနဲ့ရှင်ကြည့်တော့ อยาตาตะกอยาตาเเละมาเตยอยาตาอเมษสงต้องจีพยัมปราเนียเเละบัวเนี่ยพระยาสงมาไตซีเนี่ยกั่นเนี่ยเนียเเละบัวเบหาก็เม็ดนูเสียก้องเลยရှင်เนาะอยาตาตะกอยาตาเเละมาเตยอยาตาก้องสุมวยเหลียวจีนตะกมวยเหลียวจีนเเละมาเตยเนี่ยมวยเหลียวจีนหากองสุ အကောင်းဆုံးသောမွေးလျော်ခြင်းကိုဘုရားတပည့်တော်မှရခဲ့ပါပြီတဲ့အမိုက်မကိုသီးခံတော်မူပါဘုရားအရှင်ဘုရားပေါ်မှာအထင်မြင်လွဲခဲ့ပါတယ်ပြင်မပြောဆိုမိခဲ့ပါတယ်ဟမ်လူကြီးကြီးဒါတော့တင့်တယ်နေတဲ့ခန္ဓာကိုအာသုဘပြောတဲ့ကိုရောကြီးဘသွားဘူးငါကဒီလိုလုပ်ခဲ့တာကိုအခုသူမားပြီတဲ့တောင်းပါနဲ့ဘုရားတပည့်ပြောတဲ့အနတ်မတ္တကသံသယာမစ၍ယနေ့တိုင်အောင်မာယွင်းခဲ့တော့ กายกังวสีกามโนกังอภิฏฐุอภิอาหลิยอสวาทีขันขลุตอมูบาพะยาพะยาโอ้ไอ้นี่มากระโดดရှင်းตะไลตะเกเรปารมีရှင်จีพะยาอัสเสสปารมีผิดล่ะราตองมากามกုံบะลောက်จောက်เสียกาวเนี่ยสุดาจุตันวนแม่ไม้มะอละเนี่ยมันเด็ดရှင်းเนาะพะยากะพะยากะฮ้อไล่ตาฉิตะมิตะบอขันธามีอองจิอะจองชีโล อาจารย์ผิดยินตะมี้ตะเกยชื่อดาอาจารย์เตียเนี่ยอโจเตียเนี่ยตะมี้มานะขวาฉะไล่มานะกินเนี่ยนี่เอ็งใหญ่เนี่ยนี่ฉิตะมี้ด่าเลยပြောလိုက်တာရှင်းသလားအလှဆိုတာတကယ်တော့အာသုဘအာသုဘမှအမှန်သိသွားတဲ့ခေမှာအလှမှန်နေရှိသေးလားငါအလှတဲ့သူလှတဲ့ရှိသေးလား
ไอ้นี่มาอเมียนมาย่าตอดาบันดีพญาโหต้องมันกระดอกมาลาจีเนี่ยพญาผู้ตุ้ยกวยย่าน้อมจาลาจีเนี่ยจีซาพญาแลป่วยนี่เนี่ยนั้นเนาะตะคูลงแลเตียนาเนี่ยตูไม่ป่าวน้อมจานี่ล่ะน้อมจานี่ล่ะเสียอะไรเออพญาป่วยไหนก็พญาเนี่ยตุ้ยเลยเปียวลูกตุ้ยไหนแลจ่มเลยเปียวลูกเอ้เอ้อกูตีไหนได้บัวย่าตรงจูซา ตั้งเส้นเนี่ยตั้งเส้นเมียนเดเรเมียนโบเจน่ากันเลยลงว่าชงปารมีมาปาดีเรื่องลูกปารมีปาลายามะกูเดียนาพิจิตรจีอุเซนสิทธิ์เทมาปีติพิจิตรงาเดียบวยลูกมียาลูกโมกุนองาเดียบวยเลโมกุดาบุตรเดียบวยโรพยาเดียบวยพยาเดตนาโกตั้งเส้นเผาเตช้าเนี่ยป่วยตาลีบาขมยาเชื่อละอุดมเองงาเดียห้อยละ เพราะเราเปล่าเลยเชื่อพระที่อาริยันใจด่าจบที่อาดับบุญมาเปล่าเชื่อเนาะที่อาไปเชื่อพระยาบ้าพระยามีเอาจีบ้าตู้เมงกล้าโก้จ่อจีไรสั้นมาเชื่อเนาะอุดมเมงกล้าห้องนี่ละพระยาห้องนี่ละพระยาเชื่อโก้ซะพระยาเชื่อที่อาดอริโก้บักคงเปล่าตาวงยูบีโร่พระยาเชื่อเดบเบต้าอันนี้เนี่ยเผาเตช้าไปนี่ละ เออหรอุดมเองละตัดลุดตอลุห้องนี่ละพยาสมารีจะเส้นเบี้ยวนี่ละเอ็ดอะไรมีนท่าเสียอะไรเออจีดาเขามามีเบี้ยมานาเลชะแต่การเนี่ยด้วยอะน้าวจ้าลาจีเอ็ดทำยาดูเลยน้าวจ้าเนี่ยมาสู้รูปว่าละเอ้โอจินซูโอบาบิสุมาเดียลุชิลุน้าบาบิสุมาเดียลุชิลุจูซาทานอ เอ๊ะน้ามาอภิเกวะอภิเกวะลุลุไม่เอาตาตนาเนี่ยด้วยโจนน่าเอาลุกอ่ะกูเลยจีที่อันนั้นพี่ตาจีมีอะไรอุ้ยเสียบ้าวันตาเลยเสียบ้าที่ลุเรียนมีอะไรกูรู้สึกว่ากูน่าท้องไม่เชื่อลุลาจะช่วยที่ลุลาละอู้น่าท้องลุไปกูน่าทายนี่จ้าละเอ๊ะสรุปเสียบ้ามากันเนี่ยเลยเสียบ้าเบี้ยวเลยได้กูจีไม่เชื่อลุลาจะลุเบี้ยวละเลยไม่เชื่อมาอู้เอ๊ะ ไม่ใช่แม่เนี่ยอุ้ยเสียดีเราชีเดไม่น่ายิ้มบ้าจีพยัญชนะก็ยังตัวไม่รู้เลยว่าทุ่มมาโมกุเลยเสียรอดีอ่ะอุ้ยเสียสมาร์ทชีเดตนาลูบอุ้ยงูตนาลูบอยู่เสียบีอาลูจะบีโร่ไม่มาอย่างเลยคนลูกจะบีโร่นาเลยแต่เราบีโร่ใหญ่เดียบวยเดลาไทมีสุกเรียตุโรตเซนเตตัวบีเอ๊ะเดียมันนาเรลูนาจีใจเปล่าลาบีพยา เอ๊ะนาจีใจเปล่าลูนาเรลูเรียเดียนาจีอาเกวินเลมียาอุดาเอ็งอากูดูจะเส้นเตะตัวพี่ยามีพยาเชื่อละอาบอกมาสักเองอ่ะมาตีเลยเดียเดียจะบอกส่งตัวเราจะลงตีตัวเลยจะเส้นช่วงนั่นละเดียบอกเลยอาพี่เองอ่ะนี่อามุ่งไม่มาไม่ลาใช้ดาวมาช่วงกว่าเชื่อละเดียจะบอกเจ้าจู้กูลูอันดาดีไปมาตีละ เอ๊ะเดียร์จะไปกูไม่ลงลูกเอ็มดันยุติลงลูกเดียร์ไปไปเจอสุราชีอ่ะเชื่อละคุณเดียร์ไปจะไปมาอยากเลยเจ้าจู่อ่ะบ้านเนี่ยมาใจซาลูเจน่าเดี๋ยวน้องเออเราอุ้ยเส้นออกมาเลยอยากเลยกูดูดีได้มาเนี่ยส่วนใหญ่เกิดว่าน่าเลยเดี๋ยวส่วนเดียร์กูดูไม่อะไรทีนี้ตัวเราคนนู้นอะไรเด็ดๆจ้าจ้าล้านนะพี่เส้นเนี่ยรู้เรื่องเลยพี่เส้นเนี่ยเราเสียรอยี่อะไรไม่ได้เดียร์เนี่ยใจดูเสียรอยี่อ่ะไม่ได้จีมาเลย สารเปิดอ่ะเอ็มดามาตบหัวเราพี่ว่าเลยเสียเราไม่ยี่ผู้ตัวอะไรเด็กเกษตรตุ้มเองล่ะใจถูกเสียเราอีเนี่ยตัวเองบ้าเก่ามั่งบ้าจัดดงบ้ามั่งดังบ้าตีดงบ้ามั่งดังว่ารอติดสารอเกิดสัจจุบันเชื่อละตีลงกันยังงั้นชาวกูหัววะว่ามีวันตาจูนี่ดอกไม่งั้นเดียบไว้ไปอุ้งเนาะตู้ตัวเจ้านั่นละตู้นามรู้ละตู้นามรู้สวยเนาะ อุดมเองล่ะหัวมาโมโหมโหราไทยนาบิดอดูพี่อามะเอ๊ะอากงลงที่พิจารณาตู้ตรวจจ้องนี่แหละจีบีจีนอยู่ไรจ้าลีอ๋อตบหัวราจีไรจ้าตู้กูไรเล่นนายงานจอมกับบ้าจอดับบ้ากันดิกะเอ๊ะไอเราจีเจอะไรบ้างกูเยอะที่งั้นไม่เอาเงาเจ้ากองเลยกูที่ฮัลล่าหัวอุ้งน้องพี่นี่ละอ๋อจีดูตั้งอารมณ์ชินตุมยาจีดี จีนอยู่บ่อยาผู้ตัวยาเราเลยลีโจตาธนาอาศัยไรจ้า
တို့တွေ့ရတာတော့တို့မျက်စောင်းထိုးတဲ့ဘုန်းကြီးရဲ့နှခမ်းထော်တဲ့ဘုန်းကြီးရဲ့ဒါလေးကြီးတွေ့နေရတယ်သဘောပါသလားအဲနေတော်တော်များများဒီလိုတွေ့နေရတာအခုဒါဒီခုဇာတော်ကြီးဆိုဝမ်းမြောက်ဝမ်းသာရင်လာကြွားကြီးတော်မောင်လာလာလာမလီနိုင်ငံကျော်ကြီးသူကသိတော်တာပြောနေတာကဲကြီးအမနာသဘောထားပြီးွားတယ်ဖရာရဲ့သားတော်ကြီး น้องดอจีเนี่ยတွေ့ရတယ်ရင်ထဲမှာជីနူးကိုပြီးပါအေးရောက်နေတယ်လို့ပဲထေရဝါဒသာသနာဆိုတာဒါဟင်ជីသူကငယ်သူကိုဟင်လက်စင်ကန်းလို့စောင့်ရှောက်လို့ဖေးမလို့ကိုကြီးလို့ကျင်ရသလားသဘောပေါက်သလားအဲဒီမှာဥဒုမင်္ဂလာအားငယ်နေရှာမယ်ဆရာတော်ကြီးရှိတယ်အားရှိလာတယ်ပြပြွှေရွှေချဲထဲလိုက်တော့ပဲအပြတ်ဆိုဟာအရန်တော့မလုပ်လည်နဲ့ဘူး တဘောပါလေနော်ကဲကောင်းပြီအဲ့တော့ခုတရားတော်နဲ့တွေ့ရတော့ခေမကျွတ်တန်းဝင်သွားပြီဝင်သွားပြီတော့မှတခါတဲ့ဘုရားရှင်ကိုတောင်းပန်ကြတော့เนาะအချိန်လည်းကုန်နေပြီမို့လို့တောင်းပန်ကြတော့ပြီတော့တခါတဲ့နန်းတော်ပြန်သွားပြန်သွားပြီဘိမ္မိသာရမင်းကြီးကိုကြာကြာနာနာကြတော့တဲ့ခေမကျေးဇူးကြီးလိုက်တာတဲ့မောင်တို့ညံတော်ကြီးလိုက်တာဝေလူဝန်ကျောင်းတော်ကြီးကိုပရိယေဆင်ပြီးတော့ လောကရဲ့အတုမရှိရသော်ဖျားအနိုင်မဲ့ကျေးဇူးရှင်ဘယ်လိုကြိုက်တဲ့စကားလဲနော်အမနာကျေးဇူးများတဲ့ပုဂ္ဂိုလ်ကြီးနဲ့ဖူးတွေ့ခွင့်ရအောင်စီမံပေးတဲ့မောင်တော်ကိုလည်းအထူးကျေးဇူးတင်ပါတယ်ကတော့လေးပြီးတော့လက်အုပ်ချီးပြီးတော့တောင်းပန်တယ်မောင်တော်တဲ့ခွင့်ပြုမယ်ဆိုရင်လေဖျားနှမဟုတ်ဘိက္ခုနီမဝတ်ခွင့်ပြုပါတော့ဘိမ္မသာရမင်းကြီးကသိတ်ချက်တာခင်မဟုတ် ဒီချနာတော့နော်ဘိမ္မသာရမင်းကအချစ်ဆုံးပြီဗျာသိလဲလာတဲ့သိရင်ချေးတယ်မြင့်မြတ်တဲ့မျိုးကလာတာဟုတ်ဟင်အိန္ဒြေရှိတဲ့တစ္ဆာရှိတဲ့သိခါရှိတယ်မိမတို့ရဲ့တန်ဖို့ကဒါပဲလူတယောက်ရဲ့တန်ဖို့ကဒါပဲဟင်ရှက်ပြန်ရှက်ပြန်နဲ့ဆက်ပြတဲ့ဟိုဟာလို့ဆိုရင်တော့ဘယ်နဲ့မှတန်ဖို့ရှိတော့မှာမဟုတ်ဟင်ကိုကင်ဘိန်းကလေးတွေလို့ဟုတ်လား โอ้โกโกตันโบไม่อ่อนนี่อกုံลงอลกาปะนี่จ้ะရှင်းล่ะอาจารย์น่ะก็กูตวยอยู่เนาะพ่อนี่อ่ะเดี๋ยวเราไปပြောเลยอ่ะมาอลกาปะนี่ล่ะมันไม่ยอมอูล่ะไม่ติดตบบาล่ะเอ้แกชื่อสิเนาะตันโบสุดาอินทรีไตขะไตจี้တော့อ่ะเนี่ยโน้ซုံးมิเปียจีนน่ะล่ะ အဲ့ဒါတောင်းပန်တယ်ဘိက္ခုနီမဝတ်ခွင့်ပြုပါတော့ဘင်းကြီးဘယ်လိုနေမလဲဟောနောက်ကဟာကော့ဤတောင်းလို့အားလုံးနားထောင်ပေးပါเนาะအချင်းတော်တော်ကိုလွန်သွားပြီဒီနေ့တကွေနဲ့ဘယ်လို့မှမရတော့ဘူးအဲ့တော့မိမိရဲ့အဆွေခင်ပွန်းရဲ့ အကျိုးစီးပွားကိုရက်ဆောင်နိုင်သူမှစစ်မှန်တဲ့အဆွေခင်ဘုံဟုတ်ပြီနော်ဘိမ္မသာရမင်းကြီးကပညာရှိအမတန်စိတ်သဘောထားမြင့်မြတ်တဲ့ပုဂ္ဂိုလ်အခုခေမာမိဖုရားကလက်ဥကလေးချီးပြီးတော့ဘိက္ခုနီမဝတ်ခွင့်တောင်းလိုက်တဲ့အခါတကယ်သာပုထုဇဉ်မိုက်မဲသောပုဂ္ဂိုလ်ဆိုရင်အဲ့ဒါမူးမလောက်မေးမလောက်ယူမလောက်ဟမ်ဟဲမိဖုရား လုတ်တော့မှာပေါ့ဒီနာရွှေမန်းတင်မောင်ဆိုအတော်အော်ပလိုက်သဘောပါလားအခုဘိမ္မသာရဘာလုပ်တယ်မှာလက်ဥကလေးချီးပြီးတော့သာဓုနမသာဓုသာဓုမွန်မြတ်လိုက်တဲ့စိတ်ထားတဲ့ကြီးကျယ်မြင့်မြတ်လိုက်တဲ့စိတ်ထားသူ့တဲ့သာသွားပြီကောကွယ်ဟင်သူဖရာတရားတွေနာတယ်သောတာပန်တည်တယ်ယဟန်ဝတ်ဖို့ပြန်သူစိတ်ကူးလားမကူးဘူးဟိုကမိဖရာဘိက္ခုနီမှာဝတ်တော့မယ်ဟင် နမအဲ့နမဤသန္တာပြေဝပါစေဘိက္ခုနီမဖြစ်ချင်းသည်ချမ်းသာစွာရွတ်ဆောင်နိုင်ပါစေတော့နမအလိုရှိသလိုဟဲ့နမအလိုရှိသလိုပြုပါတော့လက်ဥကလေးချီပြောတယ်ဘိက္ခုနီမဝတ်ဖို့ပြောလို့မိဖုရားမိမ့်မကြတော့တာလားဘိက္ခုနီမအမှန်နဲ့ကြတော့တာသူရဲ့စိတ်ဓာတ်သူရဲ့သီလဟဲ့ သူရဲ့ဆောင်ထားတဲ့ဓမ္မတွေကိုမြတ်မြတ်နိုးနိုးကြီးသူ့ထက်သာသွားပြီကောကွယ်
belau pinya cie ne pinya membiang menggang membiang lezat cie dah cie dah ada kebab ciri pinya dua belas dah nama baik guna apa bare apa biro tala gue lau tia atau bare atau biro pihak singkong yang jika hari ma periksa temuan ne desa ini ni dana dok sura tia di dana cah apa bare apa biro tu nalu tu mama atau lagi pinya coba ne yang nama jip siapa bare Erap je biru, kau dah mengi mesyuarat. Amatan timur le, megon ni ku, kauzwa nenek tinggi timur, sisin lele, pija nenek dua, payaga. Ngah paya tadana roma, idere gamama, tawakanan subiru. Idere ya, jenya ayama aji yang zon kongjuzau, paykuni ma apsine, payaga cimonye, kaya re, siapa Edo mimi ada bawa apa ni? Jodoh wen perih ni bangsa ya jenji. Alu lu apa ni lala? Kau lu lala. Tapi tu lu kau tu uzur lu lebawa nau. Kau tu deh kau mu. Eh? Kuka sa bi jodoh bu lu am lu a. Jua sa ga makau no. A kau ga masa nange bu. Jine di kau mula. Makau deh bu. Tapi belum lu mula. Ani apa jodoh lu ni? Aku bahasa kau awak, lu jazu, siapa? Naomi aja ni, siapa? Jauh, sah lu cepu lu ye. Lu awak masa deh ino show ino, jina tu lai. Dama mah cilan le telan sah cepu, siapa lai? Tapi ni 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 ada buat ni jauh awak, jina tu lai. Elok kemat hidi di. Alolo mimpi tu ada lah, mimpi ni mimpi awak jua lah. Elok senjen tu jua atau kira pandai ko, nausun tu miao miao lah. Elok dua malah pandai sih sih. Tulo neban pandai ko, wensan lo ya maya. Alo neban ya pandai sih sih. Jauh jari lah, mimpi mari lah. Eh? Jauh mimpi mau maya naik mula. Alolo ya mule. Atau dah lu? Ya me. Ama tau ye? Atau orang betul kau betul, kau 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 ciri, teh ini ciri amala, tu bau ciri amala, balut tu bau ciri. Eh, masuk bu, malay di dalam leja dua atau tiga antara, tu bau balut ciri, tu bau besi. Eh, kan apa sih biasa, biasa le dah biasa apa, balut sih biasa, sih biasa besi lo, sih biasa, dah biasa apa le biasa le mana ni, siapa lah, dikasi tu jodoh dia le sih biasa. Account hari la tu boleh la. Atau pih bahasa. Tiada ni yang ngah. Eh bahasa lalu tu nama mana dini ni la dila. Kini tak kau kan yang nabi bisu lo bahasa dilo. Kemudian bahasa dilo naukana laum la. Naukana malaraga. Eh iya tu. Tisa lija tu biar ni kayau. Tanda word yang ngah login naibu dua. Kima mibya. Kima ciri apa janggun. Pama piu piro di nega sabi bahwa naun kau dera kau bu josa atau java zulu leza zuanet tadi tu ye acehin le toro pudua bi mulu toja zulu